ܫܠܡܐ ܥܠܘܟܘܢ ܝܠܘܦ̈ܐ ܝܕܝܕ̈ܐ، ܩܕܡܬܘܟܘܢ ܒܪܝܟܬܐ. ܒܚܕܝܐ ܝܘܚ ܬܦܩܚ ܒܝܘܟܘܢ ܚܕ ܢܩܠܐ ܐܚܪܬܐ. ܐܕܝܘܡ طبعا ܕܪܫܢ جغرافيا ܣܕܪܐ ܬܡܝܢܝܐ. ܐܚܢܢ ܕܪܣܐ ܕܒܕܠܗ ܫܩܠ ܠܢ ܝܒܫܬܐ ܕܐܣܝܐ ܘܝܒܫܬܐ ܕܝܘܪܘܦ. ܫܩܠ ܠܢ ܟܠ ܚܕ ܡܢ ܝܒܫܝܬ̈ܐ ܒܬܪܝ ܓܒܢ̈ܐ، ܓܒܢܐ ܟܝܢܝܐ ܘܓܒܢܐ ܒܪܢܫܝܐ، نسبة ܠܐܣܝܐ ܘܠܝܘܪܘܦ. ܐܦ ܐܕܝܘܡ ܐܦܪܝܩܝܐ ܝܠܗ، ܝܥܢܝ، ܡܨܚ ܐܡܪܚ ܣܗܡܐ ܕܬܠܬܐ ܡܢ ܕܪܫܐ ܕܝܢܝ. ܐܘܦ ܐܢ ܕܪܫܚ ܓܘ ܕܝܗ ܓܒܢܐ ܟܝܢܝܐ ܘܓܒܢܐ ܒܪܢܫܝܐ. طبعا ܐܣܝܐ ܘܐܦܪܝܩܝܐ ܘܐܘܪܘܦܐ ܦܝܫܝ ܡܚܘܫܒܢܐ من القارات القديمة أو العالم القديم. ܩܡܘ ܦܝܫܝ ܩܪܝܐ عالم القديم؟ ܠܝܬ حضارات، ܡܕܝܢܝܘܬܐ ܩܡܬܐ ܝܠܗ ܓܘ ܕܐܢܝ ܝܒܫܝܬ̈ܐ، ܐܢ ܕܝܠܗ ܐܣܝܐ، ܐܢ ܕܝܠܗ ܐܦܪܝܩܝܐ، ܘܐܢ ܕܝܠܗ ܝܘܪܘܦ. ܝܥܢܝ ܡܨܚ ܐܡܪܚ العالم القديم. العالم الجديد ܒܐܬܚ ܠܗ ܐܠܗ ܡܢܬܐ ܐܝܬܠܘܟ ܠܐܟܐ. إذن العالم القديم، ܥܠܡܐ ܥܬܝܩܐ ܝܠܗ ܐܣܝܐ، ܐܦܪܝܩܝܐ ܘܝܘܪܘܦ. ܥܠܡܐ ܚܕܬܐ ܐܝܬܠܘܟ ܠܐܟܐ ܐܡܪܝܟܐ ܓܪܒܝܬܐ، ܐܡܪܝܟܐ ܬܝܡܢܝܬܐ ܘܐܘܣܬܪܠܝܐ. بالنسبة ܠܐܦܪܝܩܝܐ، ܡܘܕܝ ܝܢܐ معلومات ܡܨܚ ܕܝܗܒܚ ܠܗ ܒܘܬ ܐܦܪܝܩܝܐ؟ طبعا ܚܙܝ، طلاب متابعين ܡܢܝ، أول ܡܢܕܝ ܒܝܗܒܚ ܠܘܟܘܢ تعريف ܕܐܦܪܝܩܝܐ. ܒܫܩܠܬ ܠܗ تعريف ܕܐܦܪܝܩܝܐ ܓܘ ܦܬܐ 24 ܡܢ ܫܘܪܝܐ ܗܠ ܝܒܫܬܐ ܕܐܡܪܝܟܐ، ܝܥܢܝ ܬܪܝ مقاطع ܙܥܘܪ̈ܐ ܐܝܬܠܘܟ، ܬܪܝ مقاطع ܩܕܡܝ̈ܐ. أولا، ܐܘܠܐ ܗܠ ܝܥܢܝ ܝܒܫܬܐ ܕܐܦܪܝܩܝܐ ܟܡܐ ܝܠܗ ܫܛܝܚܘܬܐ ܕܝܗ، ܟܡܐ ܝܠܗ ܦܚܡܘܬܐ ܕܝܗ، ܦܚܡܘܬܐ ܡܢ ܟܘܣܬܐ ܐܪܥܝܬܐ، ܚܪܬܐ ܒܐܬܚ ܒܫܩܠܚ ܬܚܘܒܐ ܕܝܗ، ܐܢܝ ܟܠܗ ܡܘܪܬ ܠܗ ܓܘ ܚܕ تعريف. ܝܥܢܝ ܐܢ ܒܣܡܐ ܠܘܟܘܢ ܥܒܘܕܘܢ متابعة ܡܢܝ ܡܢ ܕܗܘ ܓܒܐ. ܨܦܝܝ. طبعا ܐܦܪܝܩܝܐ، ܐܝܐ ܝܠܗ ܐܦܪܝܩܝܐ، ܐܢ ܒܣܡܐ ܠܘܟ ܙܘܡܢ، ܐܝܐ ܝܠܗ ܐܦܪܝܩܝܐ. ܦܝܫܐ ܡܚܘܫܒܢܬܐ ܐܦܪܝܩܝܐ ܝܠܗ ܒܘܫ ܙܥܘܪܬܐ ܡܢ ܝܒܫܬܐ ܕܐܣܝܐ. ܝܒܫܬܐ ܕܐܣܝܐ، ܐܡܝܪܢ ܝܗܘܐ ܫܛܝܚܘܬܐ ܬܚܪܘܬܐ 44 كيلومتر مربع. ܡܨܚ ܐܡܪܚ ܐܘܪܘܦܐ 10 مليون ܘ300,000 تقريبا. ܐܟܐ، ܚܙܝ، ܐܦܪܝܩܝܐ ܝܠܗ ܒܘܫ ܓܘܪܬܐ ܡܢ ܝܘܪܘܦ، ܒܣ ܝܠܗ ܒܘܫ ܙܥܘܪܬܐ ܡܢ ܐܣܝܐ. ܝܥܢܝ تقريبا ܡܨܚ ܐܡܪܚ ܒܫܛܝܚܘܬܐ ܕܝܗ ܐܬܝܐ ܓܘ مرتبة ܬܪܝ، ܓܘ ܕܪܓܐ ܕܬܪܝ، ܝܥܢܝ ܠܐܟܐ ܐܝܬܠܘܟ ܫܛܝܚܘܬܐ ܕܝܗ ܒܬܪ ܐܣܝܐ، ܒܘܫ ܙܥܘܪܬܐ ܝܠܗ ܡܢ ܐܣܝܐ. تقريبا ܟܡܐ ܝܠܗ ܗܘܝܐ ܫܛܝܚܘܬܐ ܕܝܗ؟ ܫܛܝܚܘܬܐ ܕܐܦܪܝܩܝܐ ܗܘܝܐ ܝܠܗ تقريبا ܟܡܐ ܝܬܝܪ، ܝܥܢܝ ܙܘܕܐ، ܒܕܗܘ ܦܨܠܐ، ܙܘܕܐ ܡܢ 30 ܡܠܝܘܢ̈ܐ ܟܝܠܘܡܬܪ̈ܐ ܡܪܒܥܐ. ܙܘܕܐ ܡܢ 30 ܡܠܝܘܢ̈ܐ ܟܝܠܘܡܬܪ̈ܐ ܡܪܒܥܐ. ܐܝܐ ܝܠܗ مساحة ܐܦܪܝܩܝܐ، ܙܘܕܐ ܡܢ 30 ܡܠܝܘܢ̈ܐ ܟܝܠܘܡܬܪ̈ܐ، ܝܥܢܝ بحدود ܡܪ 31، 32، ܒܕܗܘ ܦܨܠܐ. ܨܦܝܝ، ܐܝܐ ܚܕ معلومة، ܙܘܕܐ ܡܢ 30 ܡܠܝܘܢ̈ܐ. ܡܢܕܝ ܐܚܪܢܐ، ܟܡܐ ܝܠܗ ܦܚܡܘܬܐ ܕܝܗ ܡܢ ܟܘܣܬܐ ܐܪܥܝܬܐ؟ ܦܚܡܘܬܐ ܡܢ ܟܘܣܬܐ ܐܪܥܝܬܐ ܟܡܐ ܝܠܗ ܗܘܝܐ؟ تقريبا 23 ܡܢ 100. 23 ܡܢ 100، ܝܥܢܝ المساحة، لو المساحة الإجمالية ܕܐܦܪܝܩܝܐ بالنسبة ܫܩܠܚ ܠܗ ܡܢ ܟܘܣܬܐ ܐܪܥܝܬܐ ܟܠ، ܝܥܢܝ ܟܠܗ الكرة الأرضية ܠܐܟܐ ܐܝܬܠܘܟ ܡܢ ܕܐܢܝ ܐܫܬܐ ܝܒܫܝܬ̈ܐ ܫܒܥܐ، ܐܝܬܠܘܟ ܐܦܪܝܩܝܐ ܫܩܠܐ تقريبا 23 ܓܘ 100. مساحة ܕܝܗ ܐܡܪܢܝ ܝܠܗ 30، ܙܘܕܐ 30 ܡܠܝܘܢ̈ܐ ܟܝܠܘܡܬܪ̈ܐ ܡܪܒܥܐ. ܨܦܝܝ. ܡܘ ܐܚܪܢܐ ܒܥܝܚ ܝܕܥܚ ܓܘ ܐܦܪܝܩܝܐ؟ طبعا ܟܠܗ ܝܠܗ ضمن التعريف، ܗܐ، ܝܥܢܝ ܟܠܗ ܓܘ ܕܐܗܐ ܚܬܐ. ܨܦܝܝ، ܡܘ ܐܚܪܢܐ؟ ܐܕܝܐ ܒܐܬܚ ܠܬܚܘܒܐ ܕܐܦܪܝܩܝܐ، طلاب. ܙܐ ܠܐܟܐ ܐܦܪܝܩܝܐ تقريبا ܠܐܟܐ ܚܙܝ، ܫܩܠܚ ܠܗ. ܐܝܬܠܘܟ ܦܪܫܘܢܝܐ ܕܝܗ ܡܢ ܐܣܝܐ، ܦܪܫܘܢܝܐ ܕܝܗ ܡܢ ܐܣܝܐ ܝܠܗ كالآتي، أرجو أن تنتبه. ܚܕ ܐܝܬܠܘܟ ܩܢܝܐ السويس، ܐܝ قناة السويس ܕܝܠܗ ܒܝܠ مصر، طبعا ܐܟܐ مصر ܒܐܬܚ ܠܐܟܐ ܝܡܐ ܣܡܘܠܐ، ܩܢܝܐ السويس ܟܐ ܦܪܫ ܒܝܠ ܐܦܪܝܩܝܐ ܘܐܣܝܐ. ܐܟܐ ܩܢܝܐ السويس ܐܬܐ ܠܘܟ ميناء العقبة ܠܗܘ ܪܚܐ ܕܐܣܝܐ ܓܘ ܐܘܪܕܢ، ميناء السويس ܢܚ ܢܦܠ ܓܘ مصر، ܝܥܢܝ ܡܚܘܫܒܢܬܐ ܐܦܪܝܩܝܐ ܝܠܗ. ܡܘ ܐܚܪܢܐ ܦܪܫ ܠܗ ܡܢ ܐܣܝܐ؟ ܝܡܐ ܣܡܘܩܐ، بحر الأحمر طلاب، ܒܝܠ ܐܣܝܐ ܘܐܦܪܝܩܝܐ، ܘܐܦܪܝܩܝܐ ܘܐܣܝܐ. ܡܘ ܐܚܪܢܐ؟ ܡܥܠܢܐ ܕܥܕܢ، أو عوبة عدن، خليج عدن، طلاب ܚܘ ܠܐܟܐ. ܐܬܐ ܠܘܟ ܝܠܗ ܨܠܐ ܠܘܟ ܝܠܗ ܠܐܟܐ مصر، بحر الأحمر، السودان، أريتريا، جيبوتي، ܠܐܟܐ صومال. ܐܟܐ ܡܘܕܝ ܝܠܗ ܗܘܝܐ ܝܠܗ؟ ܝܥܢܝ ܐܟܐ بحر الأحمر، طلاب، ܐܢ عوبة عدن، خليج عدن، ܟܐ ܦܪܫ ܒܝܠ ܐܦܪܝܩܝܐ ܡܢ ܐܣܝܐ. ܝܥܢܝ ܐܟܐ ܠܗܘ ܓܒܐ ܕعوبة عدن، ܠܐܟܐ ܐܦܪܝܩܝܐ، ܠܗܘ ܓܒܐ ܐܚܪܢܐ ܐܝܬܠܘܟ خليج عدن ܝܡܪܝ ܠܗ، يمن ܝܠܗ، طبعا ܐܣܝܐ ܝܠܗ ܡܚܘܫܒܢܬܐ. ܐܘ ܡܥܠܢܐ ܕܝܠܗ ܒܝܠ ܡܨܚ ܐܡܪܚ ܝܡܐ ܣܡܘܩܐ ܠعوبة عدن ܝܡܪܝ ܠܗ ܡܥܠܢܐ ܕباب المندب، مضيق باب المندب، ܝܠܗ ܦܪܫܐ ܒܝܠ ܐܣܝܐ، ܐܦܪܝܩܝܐ ܡܢ ܐܣܝܐ. ܚܕ ܓܗܐ ܐܚܪܬܐ. ܩܢܝܐ السويس، ܝܡܐ ܣܡܘܩܐ، عوبة عدن، ܡܥܠܢܐ ܕباب المندب. ܨܦܝܝ. بالنسبة ܠܦܘܪܫܘܢܝܐ ܕܝܒܫܬܐ ܕܐܦܪܝܩܝܐ ܡܢ ܬܪܘܝ ܐܡܪܝܟܐ، ܐܡܪܝܟܐ ܓܪܒܝܝܬܐ، ܐܡܪܝܟܐ ܬܝܡܢܝܬܐ، ܡܘܕܝ ܝܠܗ ܗܘܝܐ؟ ܐܘܩܝܢܘܣܐ ܐܛܠܣܝܐ. طلاب، ܚܘܪ، ܐܝܐ ܐܦܪܝܩܝܐ ܝܠܗ، ܐܝܐ ܐܦܪܝܩܝܐ ܝܠܗ. ܡܘܕܝ ܝܠܗ ܦܪܫܐ ܝܠܗ ܡܢ ܐܡܪܝܟܐ ܓܪܒܝܝܬܐ، ܐܡܪܝܟܐ ܬܝܡܢܝܬܐ؟ عبر المحيطات، عبر ܐܘܩܝܢܘܣܐ. ܡܘܕܝ ܐܘܩܝܢܘܣܐ ܝܠܗ ܠܐܟܐ؟ ܐܢ ܒܣܡܐ ܠܘܟ، ܐܘܩܝܢܘܣܐ ܐܛܠܣܝܐ، المحيط الأطلسي. ܐܘܢ ܝܠܗ ܦܪܫܐ ܐܦܪܝܩܝܐ ܡܢ ܐܡܪܝܟܐ ܓܪܒܝܝܬܐ، ܡܢ ܐܡܪܝܟܐ ܬܝܡܢܝܬܐ. ܨܦܝܝ. ܐܝܐ بالنسبة للتعريف، بموجب تعريف ܟܬܒܐ، ܡܐܫܪܬ ܠܗ ܩܐܠܝ، ܚܙܝ ܬܪܝ مقاطع، ܚܕ ܫܩܠ ܠܗ ܝܥܢܝ ܡܫܛܝܚܘܬܐ ܕܝܗ، بعدين ܬܚܘܒܐ ܕܝܗ، ܐܢܐ ܟܠܗ ܐܘ المطلوب ܡܢܘܟ تعريف. ܐܚܟܝ ܒܠܟܐ ܐܡܪ ركزت ܠܗ. ܡܢܕܝ ܐܚܪܢܐ ܠܐ ܝܠܗ ܡܘܕܟܪܐ ܓܘ ܟܬܒܐ، ܒܣ ܐܢܐ إضافة ܐܡܪܚ. ܡܘ ܦܪܫܬܐ ܡܢ ܝܘܪܘܦ، ܐܢ ܒܣܡܐ ܠܘܟ، ܡܘ ܦܪܫܬܐ ܡܢ ܝܘܪܘܦ؟ ܐܝܬܠܘܟ ܠܐܟܐ ܐܓܢܐ ܕܝܡܐ ܚܘܪܐ ܡܨܥܝܐ، ܝܡܐ ܚܘܪܐ ܡܨܥܝܐ، البحر الأبيض المتوسط. ܝܠܗ ܢܦܠܐ ܒܝܠ ܬܠܬܐ ܝܒܫܝܬ̈ܐ، ܒܝܠ ܐܣܝܐ ܘܝܘܪܘܦ ܘܐܦܪܝܩܝܐ. ܢܦܠܐ ܝܠܗ ܐܠ ܡܥܪܒܐ ܡܢ ܕܐܣܝܐ، ܐܘ ܬܝܡܢܐ ܡܥܪܒܐ ܕܐܣܝܐ، ܢܦܠܐ ܝܠܗ ܠܓܪܒܝܐ ܕܐܦܪܝܩܝܐ ܘܠܬܝܡܢܐ ܕܝܘܪܘܦ، ܠܬܝܡܢܐ ܕܝܘܪܘܦ. ܦܦܝܫܐ ܠܐܟܐ ܦܪܫܘܢܝܐ ܕܐܦܪܝܩܝܐ ܡܢ ܝܘܪܘܦ ܝܠܗ بحر الأبيض المتوسط، ܝܢ ܝܡܐ ܚܘܪܐ ܡܨܥܝܐ. أرجو إنه ܐܝ معلومة ܩܡ ܡܛܝܐ ܠܘܟܘܢ بالنسبة لحدود ܕܝܗ ܘܬܚܘܒܐ ܕܝܗ، وبالنسبة للمساحة ܕܝܗ، 3 مليون كيلومتر مربع. ܐܝܬ مرتبة ܫܛܝܚܘܬܐ ܕܝܗ بالنسبة ܠܟܘܣܬܐ ܐܪܥܝܬܐ ܦܚܡܘܬܐ ܕܝܗ ܝܠܗ 23 ܓܘ ܐܡܐ. ܐܬܝܐ طبعا ܒܘܫ ܙܥܘܪܬܐ ܝܠܗ ܡܢ ܐܣܝܐ، ܗܠܒܬ ܝܠܗ ܒܘܫ ܙܥܘܪܬܐ ܡܢ ܐܣܝܐ، ܘܐܢܐ ܝܢܐ ܬܚܘܒܐ ܕܐܗܐ ܩܡ ܕܪܫܚ ܠܗ ܩܐܠܘܟܘܢ، نسبة ܬܚܘܒܐ ܕܝܗ ܡܢ ܐܣܝܐ، ܕܐܦܪܝܩܝܐ ܡܢ ܐܣܝܐ، ܘܐܦܪܝܩܝܐ ܡܢ ܐܡܪܝܟܐ ܓܪܒܝܝܬܐ ܘܬܝܡܢܝܬܐ، حسب ما ܕܝܠܗ ܡܘܕܟܪܐ ܓܘ ܟܬܒܐ. ܠܐ ܝܠܗ ܡܘܕܟܪܐ ܓܘ ܟܬܒܐ معلومة ܡܢ ܐܦܪܝܩܝܐ ܡܢ ܝܘܪܘܦ ܝܠܗ ܝܡܐ ܚܘܪܐ ܡܨܥܝܐ، ܐܢܝ ܝܢܐ ܡܨܢ ܦܨܘܠܐ ܝܢ ܦܪܘܫܐ ܒܝܢܬܝܗܝ. ܐܘܟܝ طلاب، ܕܐ ܒܐܬܚ ܘܡܕܚ ܡܘܕܟܪܐ ܟܠ جغرافيا ܐܝܬܠܢ ܓܒܢ̈ܐ ܟܝܢܝ̈ܐ ܘܓܒܢ̈ܐ ܒܪܢܫܝ̈ܐ. ܐܕܝܘܡ ܐܠܐ ܡܢܬܐ طبعا ܐܚܢܝ ܐܦܪܝܩܝܐ ܝܠܗ ܐܕܝܘܡ. ܒܐܬܚ ܠܐܟܐ بالنسبة ܠܐܦܪܝܩܝܐ ܡܢ ܓܒܐ ܟܝܢܝܐ. ܐܦܪܝܩܝܐ ܡܢ ܓܒܐ ܟܝܢܝܐ، بعدين ܒܐܬܚ ܓܒܐ ܒܪܢܫܝܐ بالنسبة ܠܐܦܪܝܩܝܐ. ܨܦܝܝ. ܕܐ ܒܐܬܚ ܠܐܟܐ ܒܟܬܒܚ عنوان جغرافيا ܟܝܢܝܬܐ ܓܘ ܐܦܪܝܩܝܐ. ܗܘ أول ܡܢܕܝ ܒܫܩܠܚ ܠܗ ܝܠܗ ܪ̈ܘܡܝܬܐ. ܚܕ، طلاب، ܪ̈ܘܡܝܬܐ. ܪ̈ܘܡܝܬܐ ܝܢ ܐܡܪܚ ܠܗ ܦܩܥܝܬܐ. ܦܩܥܝܬܐ. الهضبة أو الهضاب. هضبة، الهضاب. ܝܥܢܝ ܚܕ ملاحظة ܝܢ ܚܕ معلومة وأرجو إن ܡܐܫܪܬ ܠܗ ܟܣܠܘܟ. ܐܫܪܬ ܠܗ ܟܣܠܘܟ. ܚܘܪ. ܡܠܘܟ ܝܠܗ ܒܫܘܪܝܐ، ܐܣܟܝܡܐ ܪܫܝܐ ܕܫܛܚܐ ܕܐܦܪܝܩܝܐ ܝܠܗ ܪ̈ܘܡܝܬܐ. ܝܥܢܝ سطح ܐܦܪܝܩܝܐ ܣܗܡܐ ܙܘܕܐ ܡܢ ܕܝܗ، ܡܪ 75 ܘܥܠ 80 ܓܘ ܐܡܐ تقريبا ܒܕܐܘܐ ܦܚܡܘܬܐ، ولو ܠܐ ܝܠܗ ܡܘܕܟܪܐ رقم، ܝܠܗ ܡܘ؟ ܪ̈ܘܡܝܬܐ. ܝܥܢܝ ܚܙܝ، ܐܢ ܒܣܡܐ ܠܘܟ، ܚܘܪ ܟܬܒܘܟ، ܐܝܬܠܘܟ ܡܦܐ ܟܝܢܝܬܐ ܕܐܦܪܝܩܝܐ. ܣܗܡܐ ܙܘܕܐ ܡܘܕܝ ܝܠܗ ܗܠܘܟ ܠܐܟܐ، ܚܙܝ بموجب ܩܕܝܠܐ ܕܡܦܐ ܠܐܟܐ. تقريبا ܠܐܟܐ ܐܝ ظاهرة ܝܢ ܒܕܝܩܘܬܐ ܕܫܢܬܐ ܒܘܫ ܝܠܗ ܦܪܝܣܬܐ ܓܘ ܐܦܪܝܩܝܐ ܝܠܗ ܪ̈ܘܡܝܬܐ، ܝܢ ܦܩܥܝܬܐ، ܝܥܢܝ هضبة، بمعنى هضبة. السطح الرئيسي ܐܘ ܪܫܐ ܫܛܚܝܐ ܩܐ ܝܒܫܬܐ ܕܐܦܪܝܩܝܐ ܣܗܡܐ ܪܒܐ ܡܢ ܕܝܗ ܡܘܕܝ ܝܠܗ؟ ܝܢܐ هضاب. ܪ̈ܘܡܝܬܐ ܝܢܐ طلاب، ܐܢ ܒܣܡܐ ܠܘܟܘܢ. ܝܠܗ هضبة. ܘܐܝ معلومة ܣܓܠܬ ܠܗ ܟܣܠܘܟ، ܗܠ أول ما ܕܝܬ ܡܫܪܝܐ ܪ̈ܘܡܝܬܐ، ܣܓܠܬ ܠܗ معلومة ܟܣܠܘܟ، ܝܠܗ ܐܣܟܝܡܐ ܪܫܝܐ ܕܫܛܚܐ ܕܐܦܪܝܩܝܐ ܝܠܗ ܪ̈ܘܡܝܬܐ. ܕܐ ܒܐܬܚ ܡܬܚܒܚ، ܡܨܚ ܐܡܪܚ ܟܡܐ ܪ̈ܘܡܝܬܐ ܐܝܬܠܢ ܓܘ ܐܦܪܝܩܝܐ، ܘܫܩܠܚ ܠܢ ܪ̈ܘܡܝܬܐ ܠܦܘܬ ܫܘܦܐ جغرافيا، ܝܥܢܝ ܒܓܪܒܝܐ، ܒܡܕܢܚܐ، ܒܬܝܡܢܐ، ܚܙܚ ܡܘܕܝ ܪ̈ܘܡܝܬܐ ܐܝܬܠܢ ܓܘ ܐܦܪܝܩܝܐ. ܚܕ، ܐܝܬܠܘܟ ܐܠܦ، ܪ̈ܘܡܝܬܐ ܐܘ هضبة طلاب. هضبة ܝܥܢܝ ܐܢ ܒܥܝܬ ܕܝܪܚ ܠتعريف ܕܝܗ، هضبة، ܒܐܡܪܚ ܝܠܗ، ܡܨܚ ܐܡܪܚ ܝܢܐ ܫܛܚܐ ܡܢ ܐܪܥܐ ܟܐ، ܡܨܚ ܐܡܪܚ ܒܘܫ ܪܡܢܐ ܒ1000 ܡܬܪ̈ܐ ܡܢ ܫܘܝܐ ܕܫܛܚܐ ܕܝܡܐ. ܡܨܚ ܐܡܪܚ ܡܢ ܫܘܝܐ ܕܫܛܚܐ ܕܝܡܐ. ممكن ܡܢ 500 ܘܠܥܠ، ܒܣ ܠܐ ܝܠܗ ܡܚܘܫܒܢܐ ܬܠܐ، ܠܐ. ܪܡܢܐ ܗܘܝ 500 ܘܠܥܠ، 1000 ܘܠܥܠ ܩܐ ܛܘܦܣܐ. ܒܣ ܕܐܟܝ ܓܪܝܗܢ ܗܘܐ ܪܘܝܚܐ. صح، ܐܪܥܬܐ ܪܡܢܐ ܒܣ ܓܪܝܗܢ ܗܘܐ ܪܘܝܚܐ. ܠܐ ܝܠܗ ܡܐܟ ܛܘܪ̈ܢܐ ܓܪܝܗܢ ܥܝܩܐ ܗܘܐ. ܐܝ معلومة ܒܣ ܩܐ تأكيد. ܨܦܝܝ. ܐܝܬܠܢ ܝܐ ܪ̈ܘܡܝܬܐ ܐܢܢܩܝ̈ܐ ܓܘ ܐܦܪܝܩܝܐ. ܚܕ، ܪܘܡܬܐ ܓܪܒܝܝܬܐ، ܪܘܡܬܐ ܓܪܒܝܝܬܐ، ܪܘܡܬܐ ܓܪܒܝܝܬܐ. ܐܘ ܡܨܚ ܐܡܪܚ ܠܗ ܒܪܝܐ ܕܐܦܪܝܩܝܐ ܓܘܪܬܐ، ܒܪܝܐ ܕܐܦܪܝܩܝܐ، ܐܦܪܝܩܝܐ ܓܘܪܬܐ. الصحراء الأفريقية الكبرى. إذن ܪܘܡܬܐ ܓܪܒܝܬܐ، ܡܨܚ ܐܡܪܚ الهضبة الشمالية، ܪܘܡܬܐ ܕܓܪܒܝܐ ܝܠܗ ܒܪܝܐ ܕܐܦܪܝܩܝܐ ܓܘܪܬܐ. ܝܥܢܝ ܐܝܐ منطقة ܚܙܝܬ طلاب، ܐܢ ܒܣܡܐ ܠܘܟܘܢ. ܐܟܐ ܐܝ شمال أفريقيا ܕܒܩ ܠܗ ܡܢ ܝܡܐ ܣܡܘܩܐ ܗܠ ܓܗ ܕܡܛܐ ܐܘܩܝܢܘܣܐ ܐܛܠܣܝܐ، ܝܥܢܝ مرورا بدول. ܐܝܬܠܘܟ مصر، ليبيا، ܐܝܬܠܘܟ تشاد، ܐܝܬܠܘܟ جزائر، مغرب، موريتانيا، ܟܠ ܐܝܐ، ܟܠ ܐܝܐ ܐܡܪܚ ܠܗ مناطق صحراوية ܕܓܘ ܕܝܗ. ܐܢܝ مناطق صحراوية، ܐܢܝ ܒܪܝܬܐ ܦܝܫܝ ܝܕܝܥܐ ܪ̈ܘܡܝܬܐ ܓܪܒܝܝ̈ܐ، ܐܘ ܪܘܡܬܐ ܓܪܒܝܝܬܐ ܕܐܦܪܝܩܝܐ. إذن ܪܘܡܬܐ ܩܕܡܝܬܐ ܝܠܗ ܪܘܡܬܐ ܕܓܪܒܝܐ، ܝܠܗ ܛܦܣܘܢܐ كالآتي، ܐܝܟ ܫܘܦܐ جغرافيا، ܓܘ ܓܪܒܝܐ ܕܐܦܪܝܩܝܐ، ܐܡܪܚ ܠܗ ܒܪܝܐ ܕܐܦܪܝܩܝܐ ܓܘܪܬܐ، الصحراء الأفريقية الكبرى، معروف الصحراء الأفريقية الكبرى، ܝܥܢܝ حتى ܓܘ تاريخ، ܗܘܝܐ الحرب العالمية الثانية، حرب العلمين ܗܘܝܬܐ ܝܠܗ ܓܘ ܕܝܗ ܒܥܕܢܐ ܕܝܗ. ܚܘܪ، ܫܪܘܝܐ ܠܐܟܐ ܓܪܒܝܐ ܕܐܦܪܝܩܝܐ، طبعا ܐܝܬܠܘܟ ܠܐܟܐ صحراء ܥܒܪܐ ܓܘ السودان، ܓܘ مصر، ليبيا، تشاد، نيجر، جزائر، موريتانيا، مغرب، ܟܠ ܐܝܐ، ܘܗܠ ܚܙܝ ܡܢ ܝܡܐ ܣܡܘܩܐ ܗܠ ܐܘܩܝܢܘܣܐ ܐܛܠܣܝܐ، ܝܠܗ ܟܠܗ ܒܪܝܐ ܕܐܦܪܝܩܝܐ ܓܘܪܬܐ. واضح ܝܠܗ ܠܐܟܐ طلاب؟ ܡܫܢܚ ܕܬܪܝ، ܪܘܡܬܐ ܡܕܢܚܝܬܐ. ܕܬܪܝ، ܒܝܬ، ܪܘܡܬܐ ܕܡܕܢܚܐ. ܪܘܡܬܐ ܕܡܕܢܚܐ، ܝܐ ܠܘܦܢ ܝܕܝܕ̈ܐ، ܡܨܚ ܐܡܪܚ ܠܗ الهضبة الشرقية. ܣܦ ܚܕ ܒܩܪ الهضبة الشرقية ܐܝܟܐ ܢܦܠܐ؟ ܪܘܡܬܐ ܡܕܢܚܝܬܐ ܢܦܠܐ ܠܡܕܢܚܐ ܡܢ ܝܒܫܬܐ ܕܐܦܪܝܩܝܐ. ܦܪܝܫܐܝܬ ܐܝܟܐ؟ ܦܪܝܫܐܝܬ ܐܝܟܐ؟ ܡܕܢܚܐ ܓܘ ܐܬܪܐ ܕܚܒܫܐ، أثيوبيا. ܓܘ ܐܬܪܐ ܕܐܬܝܘܦܝܐ، ܚܒܫܐ، طبعا أثيوبيا معروف ܝܠܗ دولة أفريقية، عاصمة ܕܝܗ أديس أبابا ܝܠܗ. ܓܘ ܬܫܥܝܬܐ ܦܝܫܐ ܗܘܐ ܝܕܥܬܐ ܫܡܐ ܕܝܗ ܚܒܫܐ، حاليا ܝܠܗ ܫܡܐ ܕܝܗ أثيوبيا. ܐܝܬ ܚܕܐ ܪܘܡܬܐ ܝܠܗ ܒܘܫ ܓܘܪܬܐ ܕܟܠ ܪ̈ܘܡܝܬܐ ܓܘ ܐܦܪܝܩܝܐ، ܡܢ ܪܡܘܬܐ ܕܝܗ. ܡܢ ܪܡܘܬܐ ܕܝܗ، طبعا ܝܠܗ ܫܡܐ ܕܝܗ ܪܘܡܬܐ ܡܕܢܚܝܬܐ. ܝܢ ܡܨܚ ܐܡܪܚ ܠܗ ܒܚܕ ܫܡܐ ܐܚܪܢܐ ܪܘܡܬܐ ܕܚܒܫܐ. ܪܘܡܬܐ ܕܚܒܫܐ، ܝܢ أثيوبيا. أثيوبيا. ܪܘܡܬܐ ܕܚܒܫܐ، ܝܢ أثيوبيا. ܡܨܚ ܐܡܪܚ الهضبة، هضبة الحبشة أو الهضبة الأثيوبية، طلاب، ܝܠܗ ܪܡܘܬܐ ܕܝܗ ܟܡܐ؟ 2100، ܝܬܝܪ ܝܠܗ 2100 ܡܢ ܡܘ؟ ܡܢ ܫܘܝܐ ܕܫܛܚܐ ܕܝܡܐ، ܝܥܢܝ فوق مستوى سطح البحر. ܐܚܢܝ دائما قياس السهول ܫܩܠܚ ܠܗ ܝܠܗ موازاة سطح البحر. ܐܝܐ ܝܠܗ ܒܘܫ ܪܒܐ، ܐܝܐ ܪܘܡܬܐ، ܐܝܐ هضبة، ܟܡܐ؟ 2100 ܡܬܪ̈ܐ. 2100 ܡܬܪ̈ܐ ܝܠܗ، ܐܝܟܐ؟ ܠܥܠܠ، ܝܥܢܝ ܠܥܠܠ، ܐܘ ܙܘܕܐ ܡܢ ܫܘܝܐ ܕܫܛܚܐ ܕܝܡܐ، ܡܢ ܫܘܝܐ ܕܫܛܚܐ ܕܝܡܐ. 2100، ܐܝܐ ܪܘܡܬܐ ܡܕܢܚܝܬܐ، ܝܢ ܐܡܪܚ ܠܗ ܪܘܡܬܐ ܕܐܬܝܘܦܝܐ. إذن ܚܕ ܪܘܡܬܐ ܓܪܒܝܝܬܐ ܝܠܗ الصحراء الأفريقية الكبرى، ܡܫܪܝܐ ܡܢ ܝܡܐ ܣܡܘܩܐ ܠܐܘܩܝܢܘܣ ܐܛܠܣܝܐ. ܬܪܝ، ܝܠܗ ܪܘܡܬܐ ܡܕܢܚܝܬܐ ܕܝܠܗ ܪܘܡܬܐ ܕܐܦܪܝܩܝܐ. ܬܠܬܐ، ܐܝܬܠܢ ܬܠܬܐ ܝܠܗ ܪܘܡܬܐ ܬܝܡܢܝܬܐ، أو الهضبة الجنوبية، ܪܘܡܬܐ، ܐܘ ܦܩܥܬܐ ܬܝܡܢܝܬܐ، ܕܬܝܡܢܐ. ܦܝܫܐ ܛܘܦܣܢܐ ܓܘ ܕܝܗ الهضبة الجنوبية، ܢܦܠܐ طبعا ܓܘ جنوب أفريقيا، ܝܠܗ ܓܘ ܕܝܗ ܛܘܪ̈ܢܐ ܘܒܪܝܐ ܕܟܠܗܪܝ، ܛܘܪ̈ܢܐ ܕܦܝܪܘ، ܛܘܪ̈ܢܐ ܕܦܝܪܘ، ܠܐ، نعم، ܒܪܝܐ ܕܟܠܗܪܝ ܦܚܠܬܐ، ܒܪܝܐ ܕܟܠܗܪܝ، ܘܛܘܪ̈ܢܐ ܕܦܝܪܘ، نعم، ܐܦ ܛܘܪ̈ܢܐ ܕܦܝܪܘ. ܐܢܝ ܟܠܗ، ܝܥܢܝ، ܡܨܚ ܐܡܪܚ ܓܘ هضبة، ܓܘ ܚܕ، ܐܡܪܚ، تضاريس، ܐܝܬ ܓܘܗ ܬܪܝ ظواهر، ܬܪܝ ظواهر جغرافية. ܐܝܬܠܘܟ ܠܐܟܐ ܒܪܝܐ ܕܟܠܗܪܝ، صحراء كالهاري، بالضبط ܢܦܠܐ ܠܐܟܐ ܓܘ جنوب أفريقيا، وزائدا ܛܘܪ̈ܢܐ ܕܦܝܪܘ. ܐܢܝ ܟܠܗ ܡܫܟܘܠܐ ܝܢܐ ܡܘ؟ ܡܚܕܕܐ. طبعا ܐܚܢܝ ܓܘ هضبة ܐܝܬ ظواهر جغرافية ܐܚܪܢܐ، ܠܐ ܝܠܗ شرط هضبة ܗܘܐ ܛܘܪ̈ܢܐ ܓܘ ܕܝܗ، ممكن ܡܨܚ ܐܡܪܚ ܗܘܐ منطقة صحراوية ܓܘ ܕܝܗ، ܟܠܗ ܐܢܝ ܝܢܐ ܡܛܦܣܘܢܐ ܦܝܫܝ ܝܕܝܥܐ ܪܘܡܬܐ ܬܝܡܢܝܬܐ أو الهضبة الجنوبية. إذن ܠܐܟܐ ܐܝܬܠܢ ܬܠܬܐ ܐܕܫ̈ܐ من هضبات حسب الموقع الجغرافي. ܐܝܬܠܘܟ ܪܘܡܬܐ ܓܪܒܝܝܬܐ ܦܝܫܐ ܝܕܝܥܐ الصحراء الأفريقية الكبرى، ܐܘ ܪܡܬܐ ܕܐܦܪܝܩܝܐ ܒܪܝܬܐ ܪܒܬܐ، ܡܫܪܝܐ ܡܢ ܝܡܐ ܣܡܘܩܐ ܗܠ ܐܘܩܝܢܘܣܐ ܐܛܠܣܝܐ. ܕܬܪܝ، ܪܡܬܐ ܡܕܢܚܝܬܐ ܦܝܫܐ ܝܕܥܬܐ ܪܡܬܐ ܕܐܬܝܘܦܝܐ، ܪܡܬܐ ܕܚܒܫܐ، ܝܠܗ ܒܘܫ ܪܡܢܬܐ ܡܢ ܟܠ ܪܡܝܬܐ، ܡܢ ܟܠ هضبات ܕܐܝܬܢ ܓܘ ܐܦܪܝܩܝܐ، مساحة ܕܝܗ ܝܠܗ 2100 ܡܬܪ̈ܐ ܠܫܘܝܐ ܕܫܛܚܐ ܕܝܡܐ، يعني فوق مستوى سطح البحر. وأخيرا ܐܝܬܠܢ ܪܡܬܐ ܬܝܡܢܝܬܐ ܦܝܫܐ ܝܕܥܬܐ ܒبرية ܕܟܠܗܪܝ ܘܛܘܪ̈ܢܐ ܕܦܝܪܘ. ܐܢܐ ܬܪܘܝ ܒܕܝܩܘܝܬ̈ܐ جغرافية، تضاريس موجودة ܝܢܐ ܓܘ ܕܗܝ ܪܡܬܐ ܬܝܡܢܝܬܐ ܕܢܦܠܐ ܓܘ جنوب أفريقيا. ܐܘܐ ما يخص الهضبة، الهضاب، ܬܠܬܐ أنواع ܝܢܐ. ܕܐܗܐ ܡܫܢܚ ܐܠܘܡܢܬܐ ܒܐܬܚ بالنسبة ܠܡܘ ܐܚܪܢܐ، ܛܘܪ̈ܢܐ، السلاسل الجبلية. ܐܬܚ سلسلة جبلية ܓܘ أفريقيا. طبعا ܫܫܠܝܬ̈ܐ ܕܛܘܪ̈ܢܐ ܓܘ أفريقيا، ܗܠܒܬ ܝܢܐ ܐܘܦ ܐܢܝ ܡܩܣܡܚ ܠܗ ܠܐ ܠܦܘܬ ܫܘܦܐ جغرافيا، ܡܩܣܡܚ ܠܗ ܠܦܘܬ أنواع ܕܝܗ، نوع الجبل. ܝܥܢܝ طبعا ܐܚܢܢ ܠܐܟܐ ܓܘ ܡܙܝܥܢܘܬܐ ܓܝܘܠܘܓܝܬܐ ܕܝܠܗ ܗܘܝܬܐ الحركة الجيولوجية، ܡܢܗ ܝܢܐ ܡܛܘܪܣܐ ܛܘܪ̈ܢܐ ܕܐܠܦ ܘܛܘܪ̈ܢܐ ܕܗܡܠܝܐ، ܘܝܢܐ ܡܨܚ ܐܡܪܚ التضاريس ܐܝ ܕܝܢܐ ܗܘܝܐ ܬܒܝܪܘܬܐ ܓܘ ܕܝܗ ܘܫܘܚܠܦܐ ܥܠ ܫܛܚܐ ܕܐܪܥܐ ܕܝܢܐ ܡܛܘܪܣܐ تضاريس، ܡܨܚ ܐܡܪܚ ܐܘ ܫܢܬܐ ܥܠ ܐܪܥܐ، ܡܛܘܪܣܐ ܝܢܐ ܡܢܝܗܝ أنواع ܛܘܪ̈ܢܐ. ܦܓܘ أفريقيا ܐܚܢܢ ܕܐܗܐ ܛܘܪ̈ܢܐ ܝܢ ܥܒܕܚ ܠܗ تصنيف ܛܘܪ̈ܢܐ ܓܘ أفريقيا ܝܠܗ بموجب ܡܘ؟ بموجب نوع، ܝܥܢܝ ܡܨܚ ܐܡܪܚ نوع الانكسار ܐܘ نوع ܫܘܚܠܦܐ ܕܝܠܗ ܗܘܝܐ ܓܘ ܡܙܝܥܢܘܬܐ ܓܝܘܠܘܓܝܐ، ܓܘ حركة جيولوجية. ܦܥܒܝܕܐ ܝܠܗ إنتاج ܩܐܠܝܢܝ ܠܐܦ ܠܐܟܐ ܬܠܬܐ ܐܕܫ̈ܐ ܡܢ ܛܘܪ̈ܢܐ، ܬܠܬܐ ܐܕܫ̈ܐ ܡܢ ܛܘܪ̈ܢܐ. إذا ܠܐܟܐ ܒܬܚ عنوان ܛܘܪ̈ܢܐ ܓܘ ܝܒܫܬܐ ܕأفريقيا. ܛܘܪ̈ܢܐ ܓܘ ܝܒܫܬܐ ܕأفريقيا، ܝܥܢܝ بمعنى سلسلة جبلية. ܕܐܟܝ ܫܩܝܠܐ ܓܘ آسيا وأوروبا، ܐܦ ܓܘ أفريقيا ܒܫܩܠܚ سلاسل جبلية متنوعة ومتعددة، ܡܨܚ ܐܡܪܚ، ܫܡܢ̈ܐ ܒܐܬܚ ܕܐܗܐ ܒܕܪܫܚ ܠܗܝ. ܘܐܡܪܝ ܩܐܠܘܟ تصنيف السلاسل الجبلية ܓܘ أفريقيا ܠܐ ܝܠܗ بموجب الموقع الجغرافي، بموجب نوع ܕܛܘܪ̈ܢܐ. ممكن ܚܕ نوع ܛܘܪܐ، مثلا جبال التوائية، ܛܘܪ̈ܢܐ ܦܬܝܠܐ، ܐܝܬ ܡܢܗ ܓܘ شمال أفريقيا، ܐܝܬ ܡܢܗ ܓܘ جنوب أفريقيا. ܝܥܢܝ ܠܐ ܝܠܗ بالضرورة ܝܠܗ محصورين ܓܘ ܚܕ منطقة. وهكذا، ܕܝܗ ܒܐܬܚ ܒܚܙܚ أنواع ܕܝܗܝ. ܩܐ ܛܘܦܣܐ ܐܝܬܠܢ ܚܕ نوع ܩܕܡܝܐ ܡܢ ܫܫܠܝܬ̈ܐ ܕܛܘܪ̈ܢܐ، ܐܡܪܚ ܠܗ ܛܘܪ̈ܢܐ ܦܬܝܠܐ. ܛܘܪ̈ܢܐ ܦܬܝܠܐ ܝܥܢܝ بمعنى الالتوائية، جبال التوائية. ܒܥܕܢܐ ܕܝܠܗ ܗܘܝܐ حركة، ܡܨܚ ܐܡܪܚ ܡܙܝܥܢܘܬܐ ܓܝܘܠܘܓܝܬܐ، ܗܘܝܐ ܝܢܐ ܬܒܝܪܘܝܬ̈ܐ، ܐܡܪܚ ܫܘܚܠܦܐ ܥܠ ܫܛܚܐ ܕܐܪܥܐ، بفعل ܡܨܚ ܐܡܪܚ ܡܢ ܥܘܒܐ ܕܐܪܥܐ، ܩܐ ܛܘܦܣܐ عوامل خارجية، ܡܛܘܪܣܐ ܝܢܐ ܠܐܟܐ، ܝܥܢܝ شدة الضغط، ܠܐܢܐ ܥܒܝܕܐ ܝܢܐ ܛܘܪ̈ܢܐ ܪܝܡܐ ܝܢܐ ܡܢ ܫܘܝܐ ܫܛܚܐ ܕܝܡܐ ܙܘܕܐ ܠ1000 ܡܬܪ̈ܐ، ܡܛܘܪܣܐ ܝܢܐ ܩܐ نوع ܛܘܪ̈ܢܐ ܦܝܫܝ ܝܕܝܥܐ ܛܘܪ̈ܢܐ ܦܬܝܠܐ، ܛܘܪ̈ܢܐ ܐܘ جبال التوائية. ܨܦܝܝ، جبال التوائية ܐܝܟܐ ܐܝܬ ܡܢܝܗܝ؟ ܐܝܬ ܡܢܝܗܝ ܚܕ ܕܐܡܪܚ ܠܗ ܛܘܪ̈ܢܐ ܕܐܛܠܣܝ. ܩܐ ܛܘܦܣܐ، ܛܘܪ̈ܢܐ ܕܐܛܠܣܝ. أطلس. ܛܘܪ̈ܢܐ ܕܐܛܠܣ. ܐܝܟܐ ܐܝܬ ܡܢܗ ܛܘܪ̈ܢܐ ܕܐܛܠܣ؟ طبعا ܛܘܪ̈ܢܐ ܕܐܛܠܣ ܝܢܐ ܓܘ مغرب، ܦܪܝܫܐܝܬ ܝܢܐ بمحاذاة ܝܢ ܣܘܦܢ ܝܢ ܡܪܙܢܐ ܕܐܘܩܝܢܘܣܐ ܐܛܠܣܝܐ. ܐܢ ܡܪܙܢܐ ܕܐܘܩܝܢܘܣܐ ܐܛܠܣܝܐ، ܛܘܪ̈ܢܐ ܥܪ̈ܡܐ ܝܢܐ، ܫܫܠܬܐ ܕܛܘܪ̈ܢܐ ܦܝܫܝ ܝܕܝܥܐ ܛܘܪ̈ܢܐ ܕܐܛܠܣ. ܐܢܐ ܡܢ ܕܐܢܝ ܢܘܥ ܛܘܪ̈ܢܐ، ܛܘܪ̈ܢܐ ܕܐܛܠܣ، ܚܕܐ ܓܗܐ ܐܚܪܬܐ ܝܠܗ ܡܢ جبال التوائية ܦܬܝܠܐ. ܝܢܐ ܦܬܝܠܐ، ܐܝ ܚܕ. ܛܘܪ̈ܢܐ ܕܐܛܠܣ ܐܡܪܚ ܠܐܟܐ ܓܘ مغرب، ܗܠܒܬ، ܓܘ مغرب. ܨܦܝܝ. ܐܝܬܠܢ نوع ثاني ܡܢ ܛܘܪ̈ܢܐ ܦܬܝܠܐ، ܝܥܢܝ ܐܝܬܠܢ ܛܘܪ̈ܢܐ ܕܕܪܢܟܣܒܪܓ. ܛܘܪ̈ܢܐ ܕܪܢܟܣܒܪܓ. ܕܪܢܟܣܒܪܓ، ܐܝܟܐ ܢܦܠܝ طلاب ܕܪܢܟܣܒܪܓ؟ ܢܦܠܝ ܓܘ ܬܝܡܢܐ ܕܐܦܪܝܩܝܐ. ܢܦܠܝ ܛܘܪ̈ܢܐ ܕܕܪܢܟܣܒܪܓ ܓܘ ܬܝܡܢܐ ܡܕܢܚܐ ܕܐܦܪܝܩܝܐ. ܐܘܦ ܐܢܝ ܝܢܐ ܡܢ نوع الجبال الالتوائية، ܛܘܪ̈ܢܐ ܦܬܝܠܐ. إذن ܠܐܟܐ ܒܐܡܪܚ ܛܘܪ̈ܢܐ، ܐܝܬܠܢ نوع ܩܕܡܝܐ ܛܘܪ̈ܢܐ ܓܘ ܐܦܪܝܩܝܐ ܝܢܐ ܛܘܪ̈ܢܐ ܦܬܝܠܐ. ܐܝܟܐ ܐܝܬ ܡܢܝܗܝ؟ ܓܪܒܝܐ، ܡܥܪܒܐ ܕܐܦܪܝܩܝܐ، ܦܪܝܫܐܝܬ جبال أطلس، ܛܘܪ̈ܢܐ ܕܐܛܠܣ ܢܦܠܝ ܥܠ ܡܪܙܢܐ ܕܐܘܩܝܢܘܣܐ ܐܛܠܣܝܐ، ܘܐܝܬܠܢ ܛܘܪ̈ܢܐ ܕܕܪܢܟܣܒܪܓ ܢܦܠܝ ܬܝܡܢܐ ܡܕܢܚܐ ܕܐܦܪܝܩܝܐ، ܦܪܝܫܐܝܬ ܐܝܟܐ؟ ܥܠ ܡܪܙܢܐ ܕܐܘܩܝܢܘܣܐ ܗܢܕܘܝܐ. ܐܢܐ ܝܢܐ سلسلة جبال الالتوائية، ܛܘܪ̈ܢܐ ܦܬܝܠܐ. ܨܦܝܝ. ܒܐܬܚ ܠنوع ܬܪܝ ܡܢ ܛܘܪ̈ܢܐ، ܐܘ ܡܨܚ ܐܡܪܚ ܠܗ ܛܘܪ̈ܢܐ، ܡܘ؟ ܛܘܪ̈ܢܐ ܬܒܪ̈ܢܝܐ. ܛܘܪ̈ܢܐ ܬܒܪ̈ܢܝܐ بمعنى الجبال الانكسارية. الجبال الانكسارية. ܐܝܟܐ ܚܙܚ ܠܗ جبال انكسارية ܓܘ أفريقيا؟ ܚܙܚ ܠܗ ܓܘ ܪܓܘܠܐ ܕܝܡܐ ܣܡܘܩܐ، ܕܝܠܗ ܗܘܝܐ انكسار ܓܘܗ، ܒܥܕܢܐ ܕܝܠܗ ܗܘܝܬܐ زوعة جيولوجية، الحركة الجيولوجية. ܠܐܟܐ ܗܘܝܐ تخسف ܓܘ مناطق ܠܐܟܐ ܩܐ ܛܘܦܣܐ ܐܡܪܚ، ܐܢܝ ܕܘܟܢ̈ܐ ܕܝܗܘܐ الكرة الأرضية، ܕܘܟܢ̈ܐ ܨܠܝܐ ܠܐܪܥܐ ܗܘܝܐ ܠܗ عمق، ܐܘ عمق ܕܝܗܢ ܦܝܫܐ ܝܠܗ ܡܠܝܐ ܡܝܐ، ܛܘܪܣܐ ܝܠܗ ܡܢܗ بحر. ܒܣ ܕܘܟܢ̈ܐ ܐܚܪ̈ܢܐ ܪܝܡܐ ܝܢܐ. ܝܥܢܝ منخفضات ܗܘܝܐ ܝܢܐ بحار، ܡܢܝܗܝ بحر الأحمر ܩܐ ܛܘܦܣܐ، ܝܡܐ ܣܡܘܩܐ. ܡܨܚ ܐܡܪܚ ܕܘܟܢ̈ܐ ܕܝܢܐ ܪܝܡܐ ܦܝܫܐ ܝܢܐ ܛܘܪ̈ܢܐ. ܦܝܫܐ ܝܢܐ ܛܘܪ̈ܢܐ. طبعا مسافة ܕܝܗ أكيد ܙܘܕܐ ܠ1000 متر ܡܢ ܫܘܝܐ ܫܛܚܐ ܕܝܡܐ، فوق مستوى سطح البحر. ܐܢܝ ܛܘܪ̈ܢܐ ܕܝܢܐ ܗܘܝܐ ܓܘ ܪܓܘܠܐ أفريقيا، الأودية الأفريقية الانكسارية، المنكسرة، ܡܛܘܪܣܐ ܝܠܗ ܡܢܝܗܝ ܛܘܪ̈ܢܐ ܡܢ ܕܐܘ نوع، نوع ܬܒܪܢܝܐ، ܝܥܢܝ جبال انكسارية، ܬܒܝܪ̈ܐ. ܦܝܫܝ ܝܕܝܥܐ ܒܛܘܪ̈ܢܐ ܬܒܪ̈ܢܝܐ. ܐܝܟܐ ܚܙܚ ܠܗܝ؟ ܝܢܐ ܡܢ ܡܪ̈ܙܢܐ ܕܝܡܐ ܣܡܘܩܐ، ܡܢ ܓܒܐ ܕأفريقيا ܘܡܢ ܓܒܐ ܕآسيا. ܝܥܢܝ جبال انكسارية ܐܝܬ نوع ܡܢܝܗܝ، طبعا بمحاذاة ܠܐܟܐ ܨܠܬ ܡܢ سيناء ܠܐܟܐ، ܡܢ شبه جزيرة سيناء، ܨܠܬ ܠܐܟܐ ܐܠܗ ܕܝܗ، ܘܡܢ ܡܪ̈ܙܢܐ ܕܝܡܐ ܣܡܘܩܐ، ܟܠܝܗܝ ܐܢܝ ܝܢܐ، طبعا ܐܟܐ ܡܨܚ ܐܡܪܚ ܠܗܝ ܢܦܠܝ ܠܡܕܢܚܐ ܕأفريقيا، أكيد ܢܦܠܝ ܠܡܕܢܚܐ ܕأفريقيا. ܟܠܗ ܐܝ نوعية ܕܛܘܪ̈ܢܐ ܬܒܪ̈ܢܝܐ ܐܘ الجبال الانكسارية ܢܦܠܝ ܡܕܢܚܐ ܕأفريقيا، ܝܢܐ ܡܢ ܡܘ؟ بموازاة، ܝܥܢܝ ܡܢ ܡܪ̈ܙܢܐ ܕܝܡܐ ܣܡܘܩܐ، ܡܢ ܡܪ̈ܙܢܐ ܕالبحر الأحمر. يقابلها أيضا ܗܪ ܗܕܟ ܓܘ آسيا، ܘܠܐ ܐܝ معلومة ܠܐ ܝܠܗ موجودة ܓܘ كتاب. ܗܪ ܗܕܟ ܓܘ آسيا ܐܝܬܠܘܟ، ܡܨܚ ܐܡܪܚ، ܐܬ ܠܐܟܐ ܓܘ ܕܡܘܕܝ ܓܙܪܬܐ ܥܪܒܝܬܐ، ܐܢܝ ܡܪ̈ܙܢܐ ܕܝܢܐ ܥܠ ܦܢܝܬܐ ܕܝܢܐ ܢܦܝܠܐ ܥܠ ܡܪ̈ܙܢܐ ܕܝܡܐ ܣܡܘܩܐ، ܗܠ ܨܠܬ ܠܐܟܐ ܡܢ السعودية اليمن، ܐܘܦ ܐܢܝ بمحاذاة ساحل البحر الأحمر، ܡܪܙܐ ܕܝܡܐ ܣܡܘܩܐ، ܐܘܦ ܐܢܝ ܝܢܐ ܡܚܘܓܡܢܐ ܐܡܪܝ ܠܗ ܛܘܪ̈ܢܐ انكسارية. نفس العوامل الجيولوجية، عوادي جيولوجية، ܝܢܐ ܡܛܪܣܐ، ܡܨܚ ܐܡܪܚ ܪܓܘܠܐ ܬܒܪܢܝܐ، ܛܘܪ̈ܢܐ ܬܒܪ̈ܢܝܐ ܓܘ أفريقيا، ܗܪ ܒܪܩܘܒܠ ܕܝܗ ܘܡܪ̈ܙܢܐ ܕܝܡܐ ܣܡܘܩܐ ܡܢ ܓܒܐ ܐܣܝܘܝܐ، ܐܘܦ ܐܢܝ ܝܠܗ نفس النوع، ܩܡܘ ܠܐ نفس، ܝܥܢܝ ܗܪ ܐܢܝ عوامل جيولوجية، عوادي جيولوجية ܐܢܝ ܝܢܐ ܡܛܪܣܐ ܠܗ ܡܨܚ ܐܡܪܚ ܐܢܝ ܪܓܘܠܐ. ܐܢ ܕܝܠܗ ܡܪܙܢܐ ܕأفريقيا ܡܢ ܝܡܐ ܣܡܘܩܐ، ܘܐܢ ܕܝܠܗ ܡܪܙܢܐ ܕܐܣܝܐ ܡܢ ܝܡܐ ܣܡܘܩܐ. ܗܠ ܐܟܐ ܚܫܒܢ ܝܠܗ واضح. ܫܪܚ النوع ܕܬܠܬܐ، إذن ܩܕܡܝܐ ܝܠܗ ܦܬܝܠܐ، التوائي، ܬܪܝ ܝܢܐ ܬܒܪ̈ܢܝܐ، انكسارية ܝܢܐ. ܬܠܬܐ ܐܡܪܚ ܠܗ ܛܘܪ̈ܢܐ ܦܘܠܟܢܝ̈ܐ. ܬܠܬܐ ܛܘܪ̈ܢܐ ܦܘܠܟܢܝ̈ܐ. ܝܥܢܝ ܡܘܕܝ ܝܠܗ ܣܘܟܠܐ ܕܛܘܪ̈ܢܐ ܦܘܠܟܢܝ̈ܐ طلاب؟ ܝܥܢܝ الجبال البركانية. جبال بركانية منتشرة بكل أنحاء العالم. ܕܒܩܬ ܠܗ ܓܘ ܐܣܝܐ، ܣܗܡܐ ܙܘܕܐ ܡܢ ܛܘܪ̈ܢܐ ܕܝܡܢ ܝܢܐ ܛܘܪ̈ܢܐ ܦܘܠܟܢܝ̈ܐ ܝܢܐ. ܓܘ ܝܦܢ ܐܝܬܠܘܟ، ܡܐܟ ܕܝܠܗ هيروشيما وفوجي وجبل فوجي، ܐܢܐ ܟܠܗ جبال ܐܢܐ بركانية. ܓܘ مكسيك ܐܝܬܠܘܟ جبال بركانية. ܒܣ بالنسبة لأفريقيا، ܐܝܟܐ ܐܝܬ ܡܢܝܗܝ ܛܘܪ̈ܢܐ ܦܘܠܟܢܝ̈ܐ؟ ܐܝܬܠܘܟ ܠܐܟܐ ܓܘ، ܝܐܡܪܝ ܠܗ ܚܕ ܛܘܪܢܐ ܕܟܝܢܝܐ، ܛܘܪܢܐ ܕܟܝܢܝܐ، ܕܬܪܝ، ܛܘܪܢܐ ܕܟܠܝܡܢܓܪܘ، ܛܘܪܢܐ ܕܟܠܝܡܢܓܪܘ، ܟܠܝܡܢܓܪܘ. ܘܬܠܬܐ ܛܘܪܐ ܕܦܝܪܘ، ܛܘܪܢܐ ܕܦܝܪܘ. ܐܘܦ ܐܢܝ ܝܢܐ من النوع البركانية. ܨܦܝܝ عجبا تسمية بركانية ܡܐܝܟܐ؟ ܛܘܪܢܐ ܦܘܠܟܢܝܐ. ܦܘܠܟܢܝܐ ترجمة ܕܝܗ بعربي ܝܥܢܝ بركان. ܕܐܟܝ ܝܢܐ ܐܬܝܐ؟ ܐܢܝ ܛܘܪ̈ܢܐ ܝܢܐ ܡܛܘܪܣܐ بفعل ܡܘ؟ نشاط البركاني. ܡܨܚ ܐܡܪܚ، نوع ܕܝܠܗ، ܡܨܚ عوادي جيولوجية ܕܝܢܐ ܡܛܘܪܣܐ ܛܘܪܢܐ ܦܬܝܠܐ، جبال التوائية، ܘܕܝܠܗ ܗܘܝܐ ܣܒܒ ܩܐ ܛܪܣ ܛܘܪܢܐ، ܡܛܘܪܣܐ ܝܢܐ ܗܕܟ ܡܢܝܗܝ ܡܨܚ ܐܡܪܚ ܛܘܪ̈ܢܐ ܦܘܠܟܢܝ̈ܐ، ܘܝܢܐ ܥܠܬܐ ܩܐ ܬܪܣܬܐ ܕܡܨܚ ܐܡܪܚ ܕܐܢܝ ܛܘܪ̈ܢܐ ܕܐܡܪܚ ܛܘܪ̈ܢܐ أو الجبال البركانية. ܐܝܬ ܚܕ ملاحظة طبعا، دائما جبال بركانية ܝܢܐ ܛܘܪ̈ܢܐ معروف ܝܠܗ إنه سبات بركاني ܗܘܐ ܓܘܝܗܝ، ܒܣ ܥܕܢܐ ܐܢܐ براكين ܦܩܥܝ ܡܢ ܕܐܢܝ ܛܘܪ̈ܢܐ، ܡܨܚ ܐܡܪܚ ܝܥܒܕܝ كوارث طبيعية ܪܒܐ ܓܘܪܐ، ممكن ܡܛܝ ܠܘܟ ܠܥܣܪ̈ܝܐ ܕكيلومتر ܡܚܪܒܝ ܐܢܝ ܫܘܦܢ̈ܐ ܕܝܢܐ ܚܕܪ̈ܘܢܐ ܕܝܢ. فإذن ܛܘܪ̈ܢܐ ܦܘܠܟܢܝ̈ܐ، ܝܥܢܝ ܦܪܝܫܐܝܬ ܝܢܐ ܓܘ ܡܕܢܚܐ ܕܐܦܪܝܩܝܐ، ܐܝܬܠܘܟ ܓܘ ܟܝܢܝܐ، ܛܘܪܐ ܕܟܠܝܡܢܓܪܘ، ܛܘܪܐ ܕܬܝܡܢܐ ܕܐܦܪܝܩܝܐ، ܐܢܝ ܦܝܫܝ ܝܕܝܥܐ ܛܘܪ̈ܢܐ ܦܘܠܟܢܝ̈ܐ. ܚܕ ܡܢܕܝ طلاب بالنسبة ܠܛܘܪܐ ܕܟܠܝܡܢܓܪܘ، حتى ܥܒܝܕܢ فيلم ܐܠܗ ܕܝܗ، جبل كليمنجارو، ܡܚܙܘܝܐ ܝܠܗ ܓܘ ܕܝܗ ܕܐܟܝ ܝܢܐ، ܝܥܢܝ، ܛܘܪܐ ܗܘܐ ܫܠܝܐ وفجأة ܒܪܐ ܓܘ ܕܝܗ نشاط بركاني. ܡܨܚ ܐܡܪܚ نشاط بركاني ܕܝܠܗ ܦܠܛܐ ܡܢ ܓܘ ܕܗܢܐ، ܡܢ ܥܘܒܐ ܕܐܪܥܐ ܘܓܘ ܛܘܪܐ، ܝܢ ܛܘܪܐ ܚܠܘܠܐ ܗܘܐ ܛܘܪܐ بركاني، ܦܐ ܒܩܝܐ ܝܠܗ ܘܥܒܕܐ ܝܠܗ كوارث ܓܘܢܚ̈ܐ ܟܝܢܝ̈ܐ ܪܒܐ ܚܝܠܢ̈ܐ ܓܘ ܕܐܢܐ ܛܘܪ̈ܢܐ. ܐܘܐ ܝܘܡܐ ܚܘܨ ܛܘܪܐ ܕܟܠܝܡܢܓܪܘ ܘܛܘܪܐ ܕܟܝܢܝܐ ܘܛܘܪܐ ܕܦܝܪܘ، ܐܡܪܢ ܡܢ ܕܐܢܝ نوع ܝܢܐ، ܝܢܐ ܡܢ ܐܬܫܥܐ ܛܘܪ̈ܢܐ ܒܘܠܟܢܝ̈ܐ. إذن ܠܐܟܐ ܟܡܐ ܛܘܪ̈ܢܐ ܐܝܬ ܓܘ ܐܦܪܝܩܝܐ؟ ܐܬܫܥܐ، ܝܢܐ ܬܠܬܐ ܬܘܪ̈ܢܝܐ، ܦܬܝܠ̈ܐ ܬܘܪ̈ܢܝܐ ܘܒܘܠܟܢܝ̈ܐ. ܐܘܐ ܝܘܡܐ ܚܘܨ ܡܨܚ ܐܡܪܚ ܛܘܪ̈ܢܐ. ܐܘܐ ܫܩܠܢ ܪ̈ܘܡܝܬܐ، ܫܩܠܢ ܫܫܠܝܬܐ ܛܘܪ̈ܢܐ ܕܝܗ، ܒܐܬܚ ܐܠܗܐ ܡܢܬܐ ܩܠܝܡ̈ܐ ܡܘܙܓܝ̈ܐ ܓܘ ܝܒܫܬܐ ܕܐܦܪܝܩܝܐ، ܐܦ ܐܢ ܕܐܗܐ ܒܥܒܕܚ ܠܗ ܚܕ تقسيم ܩܐ ܕܐܢܝ ܩܠܝܡ̈ܐ ܡܘܙܓܝ̈ܐ. طبعا الأقاليم المناخية ܓܘ ܐܦܪܝܩܝܐ، ܝܘܚ عنوان ܩܠܝܡܐ ܡܘܙܓܝܐ ܓܘ ܐܦܪܝܩܝܐ. ܚܕ، ܐܝܬܠܢ ܩܠܝܡܐ ܡܘܙܓܝܐ ܫܘܝܬܢܝܐ، ܩܠܝܡܐ ܡܘܙܓܝܐ ܫܘܝܬܢܝܐ. ܐܝܬܠܢ ܬܪܝ، ܩܠܝܡܐ ܟܪܘܟܝܝܐ. ܬܠܬܐ، ܩܠܝܡܐ ܒܪܝܝܐ ܚܡܝܡܐ. ܐܝܬܠܘܟ ܐܪܒܥܐ، ܩܠܝܡܐ ܕܬܩܘܠܐ ܡܛܪܢܐ، ܩܠܝܡܐ ܡܘܙܓܝܐ ܬܩܘܠܝܐ ܡܛܪܢܐ، ܬܩܘܠܐ ܡܛܪܢܐ. ܐܝܬܠܘܟ ܚܡܫܐ، ܩܠܝܡܐ ܕܝܡܐ ܡܨܥܝܐ، ܩܠܝܡܐ ܝܡܐ ܡܨܥܝܐ. ܘܐܝܬܠܢ ܐܫܬܐ، ܩܠܝܡܐ ܡܘܙܓܝܐ ܕܐܬܝܘܦܝܐ. ܐܬܝܘܦܝܐ. ܨܦܝܝ. ܒܐܬܚ ܐܠܝܗܝ ܚܕ ܚܕ، ܐܚܢܢ ܝܕܥܚ ܝܕܘܬܢ عناصر مناخ معروفين ܝܢܐ. ܝܠܗ ܕܪܓܐ ܕܚܝܡܘܬܐ ܒܪܡܘܬܐ ܕܝܗ، ܒܨܘܪܘܬܐ ܕܝܗ، ܒܪܛܝܒܘܬܐ، ܒܢܦܠܬܐ ܕܡܛܪܐ، ܒܚܠܘܨ ܝܪܐ، ܐܢܐ ܟܠܗ ܝܥܒܪܝ ܡܨܚ ܐܡܪܚ ܐܝܟ ܩܠܝܡܐ ܡܘܙܓܝܐ. بالنسبة ܠܐܦܪܝܩܝܐ، ܐܝܬܠܢ ܩܠܝܡܐ ܡܘܙܓܝܐ ܓܘ ܐܦܪܝܩܝܐ ܝܢܐ ܐܫܬܐ ܝܢܐ، ܒܕܐܘܐ ܦܨܠܐ ܩܡ ܡܪܙܢ ܛܠܘܟܘܢ. ܚܕ ܝܐܡܪܝ ܠܗ ܩܠܝܡܐ ܡܘܙܓܝܐ ܫܘܝܬܢܝܐ. ܩܠܝܡܐ ܡܘܙܓܝܐ ܫܘܝܬܢܝܐ ܝܠܗ ܡܨܚ ܐܡܪܚ، ܠܐܟܐ ܡܢ ܫܡܐ ܕܝܗ ܫܘܝܬܢܝܐ ܝܠܗ، ܣܡܐ ܪܒܐ ܡܢ ܐܡܪܚ، ܡܢ، ܝܥܢܝ ܙܠܓܐ ܢܦܠܐ ܥܠ خط ܫܘܝܘܬܐ. معروف إن الخط الإقليم الاستوائي ܝܠܗ إنه ܙܠܓܐ ܕܫܡܫܐ ܓܘܗ ܗܘܐ عمودية ܘܢܦܠ خط الاستواء. ܩܐ ܒܘܬ ܗܕܟ أكيد مناطق ܕܝܢܐ ܢܦܝܠܐ ܥܠ خط الاستواء ܝܢܐ مناطق حارة. ܝܥܢܝ أقل معدلات حرارة ܓܘܗ ܕܝܗ ܡܨܚ ܐܡܪܚ ܗܘܝ 25، ܐܝ على أقل تقدير، ܘܙܠܓܐ ܕܫܡܫܐ ܗܘܐ ܓܘܗ ܕܝܗ عمودي، ܝܥܢܝ عموديܬܐ، ܝܥܢܝ ܡܨܚ ܒܣܟܝܡܐ ܬܡܝܡܐ، وطبعا ܣܬܘܐ ܕܝܗ ܒܨܘܪܐ ܗܘܐ، ܚܡܐ ܕܝܗ ܒܘܫ ܗܘܐ ܪܒܐ. ܒܚܙܚ ܐܝܢܝ ܐܬܪ̈ܘܬܐ ܐܝܬ ܓܘ ܕܐܘܐ ܐܩܠܝܡܐ. ܕܝܗ ܒܐܬܚ ܡܫܟܚܚ، ܝܠܘܦܢ ܝܕܝܕ̈ܐ، ܗܘܝܬܘܢ ܒܣܝܡ̈ܐ ܪܒܐ. طبعا ܐܘ ܕܪܫܐ ܕܝܢ ܩܐ ܐܕܝܘܡ ܦܪܩ ܠܗ، ܐܕܝܐ ܡܬܡܡܚ ܩܐ ܚܕ ܢܩܠܐ ܐܚܪܬܐ.